ເບື້ອງຕົ້ນນີ້ລົ້ມ ບໍ່ທັນອອກເຄຍເລີຍ ຕົວນັ້ນກໍຊິລົ້ມ ຕັດອອກກ່ອນ. ພາຍຸມາຄັກ ພາຍຸມາຄັກໂພດ ໂອ້ຍ ເສຍຫາຍໝົດເລີຍ. ແນວນີ້ຊິເອົາໄປໃສ່ຫຼຸມໄວ້ ຂຸດຫຼຸມປູກ ເປັນກ້ວຍນ້ຳວ້າ ກ້ວຍນ້ຳວ້າ ແຕ່ວ່າຊິປູກ ຊິຕັດເອົາແຄ່ນີ້ເນາະ ຕັດເອົາແຄ່ນີ້ ຕັດເອົາແຄ່ນີ້ໄປປູກ. ເສຍດາຍພີ່ນ້ອງເອີຍ ເອົາໄປປູກກໍຊິໄດ້ອອກໜໍ່ຫຍັງແລ້ວນີ້ ຮາກຫຼາຍ. ຕ້ອງເລາະ ເລາະຮາກອອກ ຮາກຍາວໂພດ. ໂອ້ ຕອນທີ່ເອົາໄປປູກ ເຮົາຕ້ອງເລາະອອກໃຫ້ໝົດກ່ອນ ເລາະຮາກອອກໃຫ້ໝົດ ໃຫ້ເພິ່ນໄດ້ອອກຮາກໃໝ່. ອັນນີ້ເຮົາກໍຈົ່ງໄວ້. ເປັນກ້ວຍນ້ຳວ້າພັນພື້ນບ້ານເນາະ ກ້ວຍນ້ຳວ້າພັນພື້ນບ້ານ. ຂຽນອອກໃຫ້ໝົດ. ອັນຈັ່ງຊີ້ເຮົາເປັນໄປເພາະເນື້ອເຍື່ອໃໝ່ກໍໄດ້ ເປັນໄປເພາະໄວ້ ເພິ່ນກໍຊິຂຶ້ນມາຈັ່ງຊີ້ເນາະ. ເອົາໄປວາງໄວ້ກໍຂຶ້ນເອງດອກ. ພໍຂຶ້ນຮາກແລ້ວ ເຮົາຄ່ອຍເອົາໄປຝັງ ເອົາໄປໃສ່ຫຼຸມໄວ້ ຊິອອກນ້ຳຕານຳມູນ. ເຮົາບໍ່ຕ້ອງໄປເອົາເທິງເຫງົ້າເທິງຕົ້ນເນາະ ອັນນີ້ເຮົາໄປເພາະໄວ້ໃຫ້ເພິ່ນໄດ້ອອກໜໍ່ ອອກໜໍ່ ອອກໝົດເລີຍນະ. ດຽວເພາະໄວ້ກ່ອນ ໃຫ້ເພິ່ນໄດ້ອອກເນື້ອເຍື່ອ ເຮົາຈັ່ງຄ່ອຍໄປປູກ. ຜູ້ໃດສົນໃຈຢາກເຮັດກໍເຮັດໄດ້ນະ ສົນໃຈຢາກເຮັດກ້ວຍເນື້ອ